ထမ်းလမ်ကလုံးခုဘေကံတူကိုစာပေတင်းကိုဆွေနေတလားငါယမနာတူကုံထောင်းနေကုံကုံကုံလေးအကောစာရခနာအောင်ဆနာတာဒန်ကဘန်လာကုလုံးနေအပခနာချင်းခဘဟခါခပွေးနဲ့ထန်တန်ခပွေးလကလောကောစစ်ကောင်စီလိုထန်တန်ခပွေးရှေတန်အမခန်လကောအတူတန်ခကပ်အုံနာပထုံတဲ့ချင်းလန်ကောင်စီနဲ့ပူပေါင်းတဖဲလမ်ကလောဇူလိုင်နီကောနီလီမင်းချမ်းပဲနာပိတ်ကလောပါထိုင်တလားလုံပုတ်ခိုင်စာကခွန်ပါထိုင်တလားမွေလစ်နဲ့အောထာတင်းစာတိခါစစ်ကောင်စီတမခနဆက်ခွန်ကွန်မွယာပထေလီယန်အုံနာလာအုံတီအကာဝင်ခွေယာလုံပုတ်ခိုင်စာမွပ်ကခွန်ပါထိုင်ติลาทวีแต่เพื่ออยากเอาเทเวงาสิกองสีเบนะทางเทงาดึกตีไอหิงลาปนีกตัวติลามิงละอมกุมเท่านี้กุมกุลกุมรีจุลัยนิกุลนิเนียอาตัวงูตียัดขัดขี้ยาสขันปรุกลงปกไฮซาแต่เพื่ออยากสิตองปันปฐมกตัวติลามิงละอมနေနာအချင်းဘရာဒါဟုတ်ခကမတူပီခပွေအလိုဝင်ကအကယုံစစ်ကောင်စီဟာကပြင်းနေလို့ဟဲ့ဒုံပုတ်ခိုင်စာနဲ့ကပ်ကတူဟိုတလာဇူလိုင်းကူနေရတာအော်ထာငတင်းစာတိကစစ်ကောင်စီဟာကပြင်းနေလို့ဟဲ့ဇူလိုင်းနေ့ခေစရီအချင်းဘရာဒါဟုတ်ခကလို့လုံပုတ်ခိုင်စာစစ်အတုံးဆောင်နှိုးပိုင်နဲ့မိုက်အတူဟိုတလာမင်းလို့အတုခွေဗျူဟာမှုနဲ့အကုမှုကခကပ်အလင်းဝဲကဘီကဘီခခထုံတလာထွေအကတန်ခကပ်နာခောချင်းဘရာဒါဟုတ်လောကပ်အတုတိစစ်တုံပန်ခခောတွီစီကတွေပါလာအုံးတိစစ်တုံပန်ကလောဝန်ဘန်လာအထင်လာကဆော့ကလေဒူတလာတင်းဆာပထမနာနှုတ်ရလာအဆိုင်မတပီပန်ခွေပိလနမ်ဥကနာတာချင်းလန်ကုတန်လာကောမတပီဘရိဂိတ်ဒူလမ်ကလိုပိလနမ်ဥကနာဘဲနာတူခိုင်တီဆိုင်နဒုံငါဆန်အယိုလာဆိုင်နလာအုံနူပါပိလနမ်လမ်ကလိုနပုံယုံနာပရဟမ်စီတက်မတပီဘရိဂိတ်ဒူလိုအချွေတဖော်ရစီတက်မတပီဘရိဂိတ်ဝါနဲ့ဘရိဂိတ်ဒူကလကလိုဝါခပ်နာဆိုင်မူလာ ICNCC နဲ့ချင်းညင်နာမဟာမေအဖက်ကမော်ဒနာအငိုက်ပတ်နဲ့မတပီแล้วว่าลงคุณซาเน่ลงปุยอาขากับอสีนะชิ้นยีน้องเขิกรักให้ตำรอเอเอเน่ซีดีเอฟมันจะปีบริเกวันเขิกได้เฮซากระชากลำกะโลอตงวิติอลือลานนงนาหามติลาสาธาอปลีนาอุกนากะโลสิกาวสีโลจุลัยนิซอมถมปะคาราโอคามทะรุกบอตมอุกนาอโลกุมทุมทายอลิงนาคนเนนาสิกาวสีโลมิติงอคือติแต่เฮกับบางลาอุกนาอสานเกือบอตมละอมสิกาวสีขกาบโลอุกนาจามอตมทะรุกนากาลงมิติงะสิกาวสีอกถาโบชมุจิเมอังไลโลกิลกาตำราไปเหมือนอสางบิกงูนางูติมิติงไซนะเฮมูละอมรัมปูมาเขิบนาฮามอังเอปึงอติดงะแต่เฮกับบางลาอุกนาจามเฮเกือบตมละอมชารุกชารุกตามอตมนาตาเตเฮกันนันกอยนี้เฟรุกนาละอมเซิงအပငါနာကမ်ပလက်ခပွေစကောင်စီကုနှွေရကိုယုံဘီကဘီဟကနန်စီတီအမ်ဆမ်ရက်ပရက်ဟဲကမ်ပလက်ခပွေပိလနမ်ဥကနဘဲန်လာကွန်တလာအောထာတင်းဆာကုံထောင်းနေကုံကုလကုံလီမေနီကွာလမ်ကလိုခွန်ဟင်ဆမ်ရခွေနန်စီတီအမ်ခကွန်ဟမ်အဆန်ပေကဝန်ဘန်လာတဟေယကွန်လောကမ်ပလက်ခပွေကမ်ပလက်ပန်ကပါအဖာတင်းလာကကွန်မမ်ဘာရာအယန်ငိုင်ပလိခလကပ်မိတနေစီပင်ကဘီဘီခက်ထုံလုံးပေါ့အပရုဏာအချင်းခဘောလ်မိနတ်ခပွေမတပီလုံးပွေမင်ကိုလာစီကောင်စီလိုဇူလိုင်နီဆမ်ထုံပခါရာဘန်ယောင်းနေပုံအထာကတလာမင်းလုံးတိကလုံးတဲ့ထင်ပန်ခနึกပရုကဝေငါဘုံမထာကတိတိယဘုံမထာကတော့ငါပလန်ပခတ်ဘန်ဟာဒန်อิมปนีโปสีตลามิงละโอมตะเพยะจุลัยนิซอมทุมเทมเบนปัสริยะจะไฟตาปะคาโลมินัดขบเวอมุนปะโทมาบัญยองเนไวทุมอากาเพยะเซตลงปงเนนขออากาติอากาโปสีอังเงนขออมติลาปิลนามเบนนามกะโลมิงละโอมเรดิโอดงโลงาณตุนกังไงเขกตา16เมตร 17.79 เมกะเฮิรตซ์ดงโลงาขอณตุนุไทยซึ่งเดมตุบีทามออทาคณตุนเบโซะจัลลาออมไงนากะคือภาษาเบดีมุเซ